ทำงานในประเทศเราเนี่ย ถ้าเขาไม่จนจริงๆ เขาไม่มีจริงๆ อะ เขาก็ไม่ได้อยากมาหรอก เขาก็มีบ้านเขาอยู่ เขาไม่ได้มาอยากก่อรากฐานอยู่บ้านเราหรอก โดยเฉพาะคนลาวเนี่ย เขามาทำงานเนี่ย คนที่ผมช่วยอยู่ทุกวันนี้นะ น้องคนลาวที่ทำงานกับผมนี่นะ ตั้งแต่วันแรกเลย ผมนี่เอาบัตรประชาชนผมเนี่ยไปค้ำค่าห้องให้เขาเลย บอกว่าพี่ให้เขาอยู่เถอะพี่ เขาทำงานกับผม เดี๋ยวผมรับประกันเอง เกิดอะไรขึ้นผมรับประกันทุกอย่างเลย ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ ມາພົບພໍ້ກັນຢູ່ທີ່ເຮືອນຄືເກົ່າເດີພີ່ນ້ອງ ແລະຕອນນີ້ສາວຕຸກອັດຄລິບເປັນເວລາປະມານ 2 ທຸ່ມກວ່າໆແລ້ວເນາະພີ່ນ້ອງ ອາກາດຢູ່ທີ່ບ້ານຂອງສາວຕຸກກະຄືເກົ່າພີ່ນ້ອງ ຮ້ອນອົບເອົ້າພີ່ນ້ອງ ແລະຕອນນີ້ສາວຕຸກອັດຄລິບເປັນເວລາປະມານ 2 ທຸ່ມກວ່າໆ ອາກາດເອົ້າທີ່ສຸດເລີຍພີ່ນ້ອງ ສາວຕຸກບໍ່ໄດ້ເປີດປະຕູໜ້າຕ່າງພີ່ນ້ອງ ຕອນນີ້ຮູ້ສຶກແບບວ່າເອົ້າ ແບບມັນເອົ້າແຮງຫັ້ນນະເນາະພີ່ນ້ອງເນາະ ຢູ່ທີ່ປະເທດໄທເປັນຈັ່ງໃດເນາະພີ່ນ້ອງ ອາກາດ ຊ່ວຍເມັ້ນມາເວົ້າຈານຳສາວຕຸກແດ່ເດີ ມາພີ່ນ້ອງ ມາມື້ນີ້ ສາວຕຸກເອງກໍມີເລື່ອງລາວດີໆ ທີ່ຈະເອົາມານຳສະເໜີໃຫ້ພໍ່ແມ່ພີ່ນ້ອງໄດ້ຟັງໄປນຳກັນເນາະພີ່ນ້ອງ ເປັນເລື່ອງລາວທີ່ຟັງແລ້ວ ສາວຕຸກຮູ້ສຶກໃຈຟູ ແລະຮູ້ສຶກດີໃຈ ແລະມີຄວາມສຸກທີ່ສຸດເລີຍເນາະພີ່ນ້ອງ ເລື່ອງທີ່ສາວຕຸກຈະເອົາມາເວົ້າໃນມື້ນີ້ກໍຄື ກ່ຽວກັບໄທລາວຂອງເຮົາຄືເກົ່າເນາະພີ່ນ້ອງ ສາວຕຸກໄປເຫັນຄລິບຄລິບໜຶ່ງ ເປັນຄລິບຂອງຄົນໄທເນາະພີ່ນ້ອງ ເພິ່ນມີນ້ຳໃຈທີ່ຮັກລູກຈ້າງລາວເນາະພີ່ນ້ອງ ເພິ່ນມີຄວາມຮັກ ມີຄວາມຜູກພັນ ແລະເພິ່ນອອກມາປົກປ້ອງແຮງງານລາວເນາະພີ່ນ້ອງ ສາວຕຸກເຫັນແລ້ວ ສາວຕຸກຮູ້ສຶກມີຄວາມສຸກ ແລະດີໃຈທີ່ສຸດທີ່ໄດ້ຍິນຄຳເວົ້າຄຳນີ້ ຝາກພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນ ກ່ອນອື່ນໝົດ ສາວຕຸກຕ້ອງຂໍອະນຸຍາດນຳເຈົ້າຂອງຄລິບແດ່ເດີ ທີ່ຈະເອົາຄລິບດີໆນີ້ອອກມາເຜີຍແຜ່ຕໍ່ເນາະພີ່ນ້ອງ ຝາກພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ ทำงานในประเทศเราเนี่ย ถ้าเขาไม่จนจริงๆ เขาไม่มีจริงๆ อะ เขาก็ไม่ได้อยากมาหรอก เขาก็มีบ้านเขาอยู่ เขาไม่ได้มาอยากก่อรากฐานอยู่บ้านเราหรอก โดยเฉพาะคนลาวเนี่ย เขามาทำงานเนี่ย คนที่ผมช่วยอยู่ทุกวันนี้นะ น้องคนลาวที่ทຳງານກັບຜົມນີ້ນະ ຕັ້ງແຕ່ວັນແລກເລີຍ ຜົມນີ້ເອົາບັດປະຊາຊົນຜົມເນີ້ຍໄປຄ້ຳຄ່າຫ້ອງໃຫ້ເຂົາເລີຍ ບອກວ່າ ພີ່ ໃຫ້ເຂົາຢູ່ເຖາະພີ່ ເຂົາທຳງານກັບຜົມ ດຽວຜົມຮັບປະກັນເອງ ເກີດອະໄລຂຶ້ນ ຜົມຮັບປະກັນທຸກຢ່າງເລີຍ. ເຂົາໄມ່ໄດ້ຢາກມາຢູ່ປະເທດເຮົາຈົນວັນສິ້ນລົມຫລອກ ເຂົາໄດ້ເງິນ ເຂົາກໍຢາກກັບໄປຢູ່ກັບຄອບຄົວເຂົາທີ່ຢູ່ບ້ານ ຢູ່ບ້ານເກີດເຂົາ ຢູ່ປະເທດລາວນູ້ນ ເຂົາໄມ່ໄດ້ມາສ້າງຄວາມເດືອດຮ້ອນໃຫ້ໃຄເລີຍ ເຂົາມາທຳງານກັບເຮົາເນີ້ຍ ເຂົາມາຊ່ວຍເຫຼືອເຮົາອີກຕ່າງຫາກ ເຮົາກໍຊ່ວຍເຫຼືອເຂົາໄປຊິ ໄອ້ຄົນທີ່ເຂົ້າມາຖາມວ່າ ມຶງຈະເປັນພະເອກເຫລອ ມຶງຢາກທຳແບບນີ້ ມຶງຢາກເປັນພະເອກສ້າງພາບເຫລອ ໂອ້ ໄອ້ທຸຍເອີຍ ມຶງຖາມນີ້ ມຶງໄມ່ມີສະໝອງເຫລອ ມຶງເຄີຍທຳງານຫຼືເປົ່າ ໄອ້ທຸຍ ມຶງຈະຖາມຢູ່ນັ້ນແຫຼະ ມຶງກໍແຊະກູຢູ່ນັ້ນນະ ແຊະເຂົ້າໄປ ແລ້ວກູຢາກຊ່ວຍເຂົາ ມັນກ່ຽວອະໄລກັບມຶງເນີ້ຍ ມຶງນີ້ເສືອກຈິງໆເລີຍ ໄອ້ຫ່າ ໄອ້ຄົນທີ່ຖາມນີ້ໂຄດເສືອກເລີຍ ໂອ້ໂຫ ກູໄມ່ຢາກຈະພູດຄຳໄຫນກັບມຶງເລີຍ ທີ່ຜົມຊ່ວຍເຂົາເນີ້ຍ ຄືນິໄສເຂົາເນີ້ຍ ຄ້າຍກັບຜົມເລີຍ ເວລາກິນຂ້າວເນີ້ຍ 40 ບາດເນີ້ຍ ຊື້ເຂົ້າໜຽວ 20 ບາດໄດ້ສອງຫໍ່ເບີເລີເທີ ອີກ 20 ບາດເນີ້ຍ ຊື້ໝູປີ້ງກໍໄດ້ ກິນອີ່ມແລ້ວ 40 ບາດນີ້ເຂົາອີ່ມແລ້ວ ໂອ້ໂຫ ທີ່ຜົມຊ່ວຍເຂົາເນີ້ຍ ນິໄສເຂົາເໝືອນຜົມ ເຂົາໄມ່ໄດ້ຢາກມາຢູ່ປະເທດໄທຈົນວັນເຂົາສິ້ນລົມຫລອກນາ ເຂົາທຳງານ ເຂົາໄດ້ເງິນ ເຂົາມີເງິນພໍຕັ້ງຕົວໄດ້ ເຂົາກັບໄປຢູ່ກັບຄອບຄົວເຂົາ ທຸກຄົນມີບ້ານເກີດ ທຸກຄົນມີຄອບຄົວ ຢ່າງຜົມເນີ້ຍ ໄມ່ໄດ້ເປັນຄົນກຸງເທບໂດຍກຳເນີດນະ ຜົມຢູ່ບ້ານນອກ ໄດ້ເງິນເສັດ ແກ່ຕົວມາກໍກັບໄປຢູ່ບ້ານນອກແລ້ວ ກູກໍໄມ່ຢູ່ຫລອກ ກຸງເທບເນີ້ຍ ໄມ່ໃຊ່ບ້ານເກີດກູ ໄອ້ຄົນທີ່ຖາມເນີ້ຍ ມຶງກໍແຊະກູຈັງເລີຍ ມຶງກໍຖາມມາທຸກວັນເລີຍ ຫ່າ ນີ້ມຶງໄມ່ຕ້ອງຖາມແລ້ວນະ. ນີ້ລະພີ່ນ້ອງ ໄດ້ຟັງຄລິບນີ້ແລ້ວ ກາຣັນຕີໄດ້ເລີຍພີ່ນ້ອງວ່າ ທາງຄົນໄທເພິ່ນຮັກ ແລະ ຫວັງດີກັບຄົນລາວເນາະພີ່ນ້ອງ ເພິ່ນພ້ອມທີ່ຈະມອບຫົວໃຈ ຫຼື ມອບໃຈໃຫ້ກັບຄົນລາວເນາະພີ່ນ້ອງ ແລະ ຄົນໄທຄົນນີ້ ສາວຕຸກກໍບໍ່ແນ່ໃຈວ່າເພິ່ນເປັນລູກຈ້າງ ຫຼືວ່າເປັນເພື່ອນຮ່ວມງານຂອງຄົນລາວເນາະພີ່ນ້ອງ ແຕ່ເຖິງຢ່າງໃດກໍຄືແບບວ່າສາວຕຸກຕ້ອງຂໍຂອບຄຸນນ້ຳໃຈຄົນໄທທີ່ມີຕໍ່ຄົນລາວເນາະພີ່ນ້ອງ ພໍໄດ້ຟັງຄລິບນີ້ແລ້ວ ກາຣັນຕີໄດ້ເລີຍວ່າ ທາງຄົນໄທເພິ່ນຮັກ ແລະ ຫວັງດີກັບຄົນລາວສ່ຳໃດເນາະພີ່ນ້ອງ ຄືເພິ່ນບອກຫັ້ນລະພີ່ນ້ອງວ່າ ຄົນລາວເພິ່ນໄປທຳງານຢູ່ທີ່ປະເທດໄທ ກໍຄືເພິ່ນບໍ່ໄດ້ໄປ ຄືແບບວ່າທາງຄົນລາວໄປທຳງານຢູ່ທີ່ປະເທດໄທ ທຸກໆຄົນຄືບໍ່ໄດ້ໄປຢູ່ທີ່ປະເທດໄທຕະຫຼອດຊີວິດເນາະພີ່ນ້ອງ. ທີ່ໄປຄືຢູ່ທີ່ບ້ານຂອງເຈົ້າຂອງບໍ່ມີເງິນ ບໍ່ມີງານໃຫ້ທຳມາຫາກິນເນາະພີ່ນ້ອງ, ຈຶ່ງດີ້ນຮົນຫອບຄວາມຝັນ ໄປຝາກຄວາມຝັນຢູ່ທີ່ປະເທດໄທເນາະ. ແລ້ວທຸກໆຄົນກໍຄືຕັ້ງໃຈທຳມາຫາກິນ ເພື່ອຢາກມີຊີວິດທີ່ດີຂຶ້ນ ຢາກມີເງິນສົ່ງມາຈຸນເຈືອໃຫ້ກັບຄອບຄົວເນາະພີ່ນ້ອງ. ແລະ ທຸກໆຄົນກໍມີຄວາມຝັນຄືກັນ ນັ້ນກໍຄືຢາກເກັບເງິນໄດ້ຫຼາຍໆ ສົ່ງມາເຮັດບ້ານ ແລ້ວສົ່ງມາໃຫ້ພໍ່ໃຫ້ແມ່ ໃຫ້ລູກໃຫ້ເຕົ້າເນາະພີ່ນ້ອງ. ພໍສ້າງບ້ານສ້າງເຮືອນແລ້ວລຽບຮ້ອຍແລ້ວ ແລ້ວກະຄວາມຝັນທີ່ແບບວ່າຂອງຄົນລາວທຸກຄົນນັ້ນກໍຄືຢາກກັບມາຢູ່ນຳພໍ່ນຳແມ່ ຢາກກັບມາຢູ່ນຳລູກນຳເຕົ້າເນາະພີ່ນ້ອງ. ອັນນີ້ຄືຄວາມຝັນຂອງຄົນລາວທຸກໆຄົນເນາະພີ່ນ້ອງ. ເພາະສະນັ້ນຄົນລາວທຸກໆຄົນທີ່ໄປທຳງານຢູ່ທີ່ປະເທດໄທພີ່ນ້ອງ ແຕ່ລະຄົນຕັ້ງໃຈທຳງານຢ່າງເຕັມທີ່ ແລະ ຕັ້ງໃຈເກັບເງິນເກັບຄຳໃຫ້ໄດ້ຫຼາຍທີ່ສຸດເນາະພີ່ນ້ອງ ເພື່ອຕັ້ງໃຈ ເພື່ອທີ່ຈະສົ່ງເງິນມາຈຸນເຈືອຄອບຄົວ ສົ່ງເງິນມາສ້າງບ້ານສ້າງເຮືອນໃຫ້ເສັດສົມບູນແລ້ວ ຄວາມຝັນສຸດທ້າຍຄືຢາກມາຢູ່ກັບລູກກັບເຕົ້າ ຢາກມາຢູ່ນຳພໍ່ນຳແມ່ເນາະພີ່ນ້ອງ. ນີ້ຄືຄວາມຝັນຂອງຄົນລາວທຸກຄົນເນາະພີ່ນ້ອງ. ເພາະສະນັ້ນທຸກໆຄົນທີ່ໄປທຳງານຢູ່ທີ່ປະເທດໄທ ຕັ້ງໃຈທຳງານໃຫ້ຄຸ້ມກັບຄ່າແຮງຂອງນາຍຈ້າງທຸກຄົນທີ່ເພິ່ນໄດ້ຈ້າງເນາະພີ່ນ້ອງ. ແລະ ອີກຢ່າງສິ່ງທີ່ສຳຄັນກໍຄື ທາງນາຍຈ້າງໄທເພິ່ນໄດ້ໃຫ້ໃຈເກີນຮ້ອຍກັບແຮງງານລາວ, ເພິ່ນຮັກ ແລະ ເອັນດູຄົນລາວທີ່ສຸດເລີຍພີ່ນ້ອງ ຫຼາຍກວ່າຄົນປະເທດອື່ນໆເນາະພີ່ນ້ອງ. ອີກຢ່າງໜຶ່ງກໍຄືເຮົາສາມາດເວົ້າຈາກັນຮູ້ເລື່ອງ ເວົ້າຈາກັນບໍ່ຕ້ອງໃຊ້ລ່າມແປພີ່ນ້ອງ, ເຮົາສາມາດເວົ້າກັນໄດ້ຮູ້ເລື່ອງລະຫວ່າງເຖົ້າແກ່ກັບລູກຈ້າງເນາະພີ່ນ້ອງ. ເຮົາສາມາດເວົ້າຈາກັນຮູ້ເລື່ອງ ສັ່ງງານກັນຮູ້ເລື່ອງ ບໍ່ຕ້ອງຍາກໃຊ້ລ່າມແປ. ແລ້ວຄົນລາວ ຫຼື ແຮງງານລາວທຸກຄົນທີ່ໄປທຳງານຢູ່ທີ່ປະເທດໄທ ແຕ່ລະຄົນຕັ້ງໃຈທຳງານໃຫ້ກັບເຖົ້າແກ່ ເພື່ອໃຫ້ຄຸ້ມກັບຄ່າແຮງທີ່ເພິ່ນຈ່າຍເນາະພີ່ນ້ອງ. ຕັ້ງໃຈທຳງານໃຫ້ສົມທີ່ເພິ່ນຮັກ ແລະ ເມດຕາເນາະພີ່ນ້ອງ. ຕອນທີ່ຢູ່ກໍຄືຕັ້ງໃຈທຳງານ ແບບວ່າທາງນາຍຈ້າງເພິ່ນໃຫ້ໃຈເຮົາມາ ເຮົາກໍຕ້ອງໃຫ້ໃຈເພິ່ນກັບ ໂດຍການຕັ້ງໃຈທຳງານໃຫ້ຄຸ້ມກັບຄ່າແຮງເນາະພີ່ນ້ອງ. ຄືເພິ່ນວ່າແຫຼະພີ່ນ້ອງ ຕອນທີ່ຢູ່ກໍຄືຢູ່ໃຫ້ເພິ່ນຮັກ ຕອນທີ່ຈາກກໍຄືຈາກໃຫ້ເພິ່ນຄິດຮອດເນາະພີ່ນ້ອງ. ແລະ ທຸກມື້ນີ້ສາວຕຸກເອງກ້າເວົ້າໄດ້ເລີຍນະພີ່ນ້ອງວ່າ ສາວຕຸກກະແບບວ່າພໍກັບມາຢູ່ບ້ານແລ້ວ ສາວຕຸກຍັງຄິດຮອດຄິດເຖິງປະເທດໄທ ແລະ ຄິດຮອດບ່ອນທີ່ເຄີຍທຳມາຫາກິນ ແລະ ຄິດຮອດເຖົ້າແກ່ຢູ່ສະເໝີເນາະພີ່ນ້ອງ. ເພາະວ່າທາງເຖົ້າແກ່ໄທເພິ່ນຮັກ ແລະ ເມດຕາຄອບຄົວຂອງສາວຕຸກສ່ຳໃດເນາະພີ່ນ້ອງ. ແລະ ພໍສາວຕຸກມາໄດ້ຟັງຄລິບນີ້ພີ່ນ້ອງ ສາວຕຸກນຶກເຖິງເຖົ້າແກ່ຂອງສາວຕຸກເອງເນາະພີ່ນ້ອງ ຄືເພິ່ນຮັກ ແລະ ເມດຕາຄອບຄົວຂອງສາວຕຸກທີ່ສຸດເລີຍເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ມາຄລິບນີ້ສາວຕຸກເອງກໍພາພໍ່ແມ່ພີ່ນ້ອງມາຊົມຄລິບດີໆ ແລະ ມາຊົມຄລິບທີ່ຟັງແລ້ວໃຈຟູ ແລະ ຮູ້ສຶກມີຄວາມສຸກໃນຫົວໃຈເນາະພີ່ນ້ອງ. ດີໃຈພີ່ນ້ອງ ດີໃຈທີ່ທາງຄົນໄທເພິ່ນຮັກ ແລະ ເມດຕາແຮງງານລາວເຖິງຂະໜາດນີ້ເນາະພີ່ນ້ອງ. ຄວາມຮັກທີ່ແສນດີ ຄວາມຮັກທີ່ແສນບໍລິສຸດເນາະພີ່ນ້ອງ. ຖ້າຫາກວ່າເພິ່ນບໍ່ຮັກ ເພິ່ນຈະບໍ່ປົກປ້ອງແຮງງານລາວເຖິງຂະໜາດນີ້ເນາະພີ່ນ້ອງ. ສາວຕຸກຕ້ອງຂໍຂອບຄຸນເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.